དེ་རིང་གཟའ་པ་སངས། པ་སངས་བྱ་བ་ཀུན་ལ་བཟང་ཞུ་མཁན་ཙོགས་ལ་ཚང་མ་ལ་བྱ་བ་ལམ་ལྷོང་ཡོང་ཅེས་དང་། མི་ཚེ་དོན་དང་ལྡན་པ་ཡོང་ཅེས་སི་གསོལ་བ་སྨོན་ལམ་དང་མཉམ་དུ། དེ་ནས་སྤྱོད་འཇུག་གི་མཚམས་པོ་ནས་འགྲེལ་བཤད་ཞུ་བ་ཡོད། དེ་ནས་སྤྱོད་འཇུག་གི་ཤོ་ལོ་ཀ་གསུམ་པ་བོ་ཞུས་པ་ཡིན་ན། དགེ་བ་གོམས་ཕྱིར་བདག་གིས་དད་པའི་ཤུགས། འདི་དག་གིས་ཀྱང་རེ་ཞིག་འཕེལ་འགྱུར་ལ། བདག་དང་སྐལ་བ་མཉམ་པ་གཞན་གྱིས་ཀྱང་། ཅི་སྟེ་དེ་དག་ཐོས་ན་དོན་ཡོད་འགྱུར། ཟེར་ཚིག་གི་གཟུགས་སྙན་པོ་གསུང་བ་མཛད་དེ་ནོག་ལ། ཡིན་ན་དོན་དག་ཅི་གསུང་བ་མཛད་དེ་ནོག་ཟེར་ཉམ་པོ་དོན་དག་ཆེན་མོ་གཉིས་བསྟན་འདུག་ག་ལ། དང་པོ་ལ་དེ་ནི་ང་དང་སློབ་དཔོན་ཞི་བ་ལྷས་དེ་ནི་སྤྱོད་འཇུག་གི་ཕྱག་དཔེ་མཛད་ཅེས། སྤྱོད་འཇུག་གི་ཕྱག་དཔེ་རྩོམ་ཅེས་པོ་ལ་མ་ཐད་པོ་ཡོད་ཟེར་མཁན་པོ་ལྟ་ན་མཛད་དེ་ནོག། གཉིས་པ་ལ་བསྟན་བཅོས་རྩོམ་པ་ཡིན་ན། སློབ་དཔོན་ཞི་བ་ལྷས་བསྟན་བཅོས་པོ་རྩོམ་པ་ཡིན་ན། ཕྱག་དཔེ་མཛད་པ་ཡིན་ན། དེ་ནི་ད་ཐེག་པ་ཆེན་པོའི་ཆོས་ལ་མོས་པ་ཡོད་མཁན། ཡིད་ཆེས་ཡོད་མཁན། སྐལ་བ་དང་ལྡན་པ་རྣམས་ལ་ཏན་ཏན་དོན་དག་ཆེན་པོ་ཡོད་མཁན་ཅིག་འགྱུར་ར་ནོག་ཟེར་མཁན་ནི་དོན་དག་ཆེན་མོ་གཉིས། ད་དང་པོ་ཞུས་པ་ཡིན་ན། དེ་ནི་ཨི་ཟུག་གི་དྲི་བ་ཞིག་ཡོང་སྲིད་པ་ནོག་པ། ད་སློབ་དཔོན་ནི་དེ་ནི་ཞི་བ་ལྷས་བསྟན་བཅོས་པོ་རྩོམ་པ་ཡིན་ན། སྤྱོད་འཇུག་གི་ཕྱག་དཔེ་རྩོམ་པ་ཡིན་ན། དང་པོ་དེ་ནི་སྤྱོད་འཇུག་གི་ཕྱག་དཔེ་ཁྱེར་རེ། སྤྱོད་འཇུག་གི་བརྗོད་བྱ་ཁྱེར་རེ། དེ་ནི་སློབ་དཔོན་ཞི་བ་ལྷས་ཉེ་རང་ང་ཁོང་དུ་ཆུད་དང་མ་ཆུད་ཟེར་དྲི་བ་ཡོང་སྲིད་པ་ནོག་པ། དེ་ནི་ཁོང་དུ་ཆུད་པ་ཡིན་ན་ནི་ཉེ་རང་དེ་ནི་དཔེ་ཆ་རྩོམ་དགོས་ཤེས་རག་མེད་ན་ཅེས་ཞུས་པ་ཡིན་ན། ཉེ་རང་ང་ཁོང་དུ་ཆུད་ཚར་སོང་ག། ཁོང་དུ་ཆུད་ཟེར་ན་དེ་ནི་ཆེད་རྩོམ་རྩོམ་པ་པོ་ཁྱེར་རེ་ཅི་ཡོང་ནོག་ཞུ་ཉམ་པོ་ཐོས་བསམ་སྒོམ་གསུམ་པོ་འཕེལ་ཅེས་སི་ཕི་ཡིན་ནོག། ཉེ་རང་དེ་ནི་ཚང་མ་འཕེལ་ཚར་ནོག་ཅེས་རྩོམ་ཨེ་ཟེར་མཁན་པོ་དྲི་བ་རང་བཞིན་ཡོང་ཆ་ཅན་གྱི་སོང་ཟེར་བས་ཟེར་ནི། ད་ཁོང་དུ་ཆུད་པ་ཡིན་ན་ནི་ཉེ་རང་རྩོམ་ན་འགྲིག་ག་མ་ནོག། གལ་སྲིད་ཁོང་དུ་མ་ཆུད་པ་ཡིན་ན། དེ་ནི་ཉེ་རང་ང་ཤེས་ས་མ་ནོག། ཉེ་རང་ང་མ་ཤེས་པ་ཡིན་ན་ནི་ཅི་རྩོམ་ཨེ་ཟེར་མཁན་ནི་དྲི་བ་རང་བཞིན་ཡོང་ཆ་ཅན་གྱི་སོང་པ་ཟེར་ནི། ད་དེ་དྲི་བ་ཡོང་ཅེས་པོ་ཁྱེར་ནས་དེ་ནི་ལན་པོ་ལ། ཨ་ནི་དགེ་བ་གོམས་ཕྱིར་བདག་གིས་དད་པའི་ཤུགས། འདི་དག་གིས་ཀྱང་རེ་ཞིག་འཕེལ་འགྱུར་ལ་གསུང་བ་མཛད་དེ་ནོག་ལ། སློབ་དཔོན་ཞི་བ་ལྷས་དེ་ནི་བསྟན་བཅོས་རྩོམ་ཅེས་པོ་ཁྱེར་རེ། སྤྱིར་བཏང་ནས་སློབ་དཔོན་ཞི་བ་ལྷས་དེ་ནི་ཅིག་སྔོན་ནས་ཡང་དེ་ནི་ཅིག་ཐེག་པ་ཆེན་པོའི་ཆོས། ཡང་ན་དེ་ནི་བྱང་ཆུབ་སེམས་དཔའི་སྤྱོད་པ་ཚ་བ་དེ་ནི་དུས་རྟག་ཏུ་ནམ་ཡིན་ན་དེ་ནི་སྒོམ་སྒོམ་པ་ནོག། དེ་སྒོམ་མཁན་པོ་ཁྱེར་རེ་རྒྱུན་མ་ཆད་པ་ལུས་ཤེས་སི་ཕི་ཨ་ནི་བསྟན་བཅོས་པོ་རྩོམ་ཨེ། བསྟན་བཅོས་བྲིས་ཟེར་མཁན་པོ་ནོག་ལ། ད་བསྟན་བཅོས་ལ་བྲིས་པ་ཡིན་ན་ཅི་ཀྱང་ཞུ་ཉམ་པོ། དེ་ནི་ཅིག་བསྟན་བཅོས་ལ་བྲིས་པ་ཟེར་ནི། དེ་ནི་དད་པ་འཕེལ་ཆ་ཅན་ཅིག་དང་། ཤེས་རབ་འཕེལ་ཆ་ཅན་ཅིག་དང་། སྙིང་རྗེ་འཕེལ་ཆ་ཅན་ཅིག་ཡིན་ནོག། དེ་དད་པ་དང་ཤེས་རབ་ལ་སྙིང་རྗེ་ལ་སོགས་པ་འཕེལ་ཆ་ཟེར་བས། ཨ་ནི་བསྟན་བཅོས་པོ་རྩོམ་ཨེ་ཟེར་དེ་ནི་དོ་ལ་ཐད་པོ་ཡོད་ཞུ་ཅེས་པོ་ལ། བདག་གིས་དད་པའི་ཤུགས། འདི་དག་གིས་ཀྱང་རེ་ཞིག་འཕེལ་འགྱུར་ལ་གསུང་བ་མཛད་དེ་ནོག་ལ། ད་ང་རང་ང་དེ་ནི་དད་པ་འཕེལ་ཆ། ཤེས་རབ་འཕེལ་ཆ། སྙིང་རྗེ་འཕེལ་ཆ་ཡིན་ད་ཡིན། ང་རང་ཙོགས་སེ་དེ་ནི་མི་གཞན་པ་ཡོད་པ་ཡིན་ན། ཡང་ན་ཐེག་པ་ཆེན་པོ་ཆོས་ལ་མོས་པ་དང་ཡིད་ཆེས་ཡོད་མཁན་ཡོད་པ་ཡིན་ན། དེ་ཀུན་ལ་ཡང་དེ་ནི་ཡིད་ཆེས་པའི་ཐོག་ན་ཏན་ཏན་དེ་ནི་ཕན་ཐོགས་ས་ནོག་ཞུ་ཅེས་པོ་ལ། བདག་དང་སྐལ་བ་མཉམ་པ་གཞན་གྱིས་ཀྱང་ཞུས་ཏེ་ནོག་པ། སློབ་དཔོན་ཙོགས་ལ་དེ་ནི་དད་པ་དང་ཡིད་ཆེས་ཡོད་མཁན། དེ་ན་ཙོགས་ཨ་ནི་སློབ་དཔོན་ཙོགས་ཐེག་པ་ཆེན་པོ་མོས་པ་ཡོད་མཁན་ཀུན་ལ་ཅི་སྟེ་ཞུ་ཉམ་པོ་ཏན་ཏན་ཞུས་ཏེ་ནོག་ལ། ཨ་ནི་ཡིད་ཆེས་པའི་ཐོག་ན་དེ་ནི་ཕན་ཐོགས་ཡོང་ཅེས་སི་རེ་བ་ཅོ་ཡོད་ཞུས་ཏེ་ནོག་ལ།